ܚܘܬ ܡܠܝܐ ܠܟܘ ܬܘܪܓܡܝܬܐ ܕܝܘܡܐ ܘܚܕ ܟܘܬܪܐ ܬܘܪܓܡܝܬܝ، ܡܫܚܠܦ ܠܝ ܕܝܠܢܘܝ ܠܕܝܘܡܐ. ܠܐ ܒܘܚܘܢ ܕܣܡܠܝ ܥܠܝ موسيقي، ܚܕ ܟܘܬܪܐ ܕܝܘܡܐ ܦܚ ܠܝ ܬܪܝ ܟܬܒ̈ܐ ܥܠܝ موسيقي، ܘܗܫ ܚܕܘ ܥܬܘܪܐ ܟܡ ܙܒܢ ܒܟܬܒܐ ܕܝܝ. ܚܕܘ ܩܛܪ ܟܬ ܠܗ ܘܚܒܪܝ ܕܝܝ ܟܬ ܠܝ ܩܛܪܐ ܘܢܣܚ ܟܬܘܒܐ، ܘܥܡܝܕܢ ܠܩܘܪܐ، ܢܣܝܡܝܢܐ، مجبور ܡܠܚܩܝܢܐ ܒܘܙܘܪ، ܡܛܝܢܐ ܐܘܡܝܪܐ ܟܬܒܝܢܐ ܠܗ ܥܡܐ. ܟܪܝܘ ܐܝܬ ܡܢ ܡܥܕܠܐ ܠܝ ܒܘ ܒܥܡܠܝܕܝ، ܝܥܢܝ، ܟܬ ܠܝ ܬܠܬܐ ܚܒܪ̈ܢܐ ܪ̈ܫܘܝܐ ܡܥܕܠܐ ܠܝ ܒܘ ܟܬܒܐ ܘܚܬܘ، ܪܘܡܝܘ ܚܢܐ ܘܡܘܢܝܪ ܟܝܪܝ ܡܢ ܣܝܕܢܝ، ܦܘܣܩܐ ܬܪܝܢܐ، ܐܝܬ ܒܘܫ ܓܘܪܐ ܥܘܕܪܢܐ ܫܩܠ ܠܝ ܡܢ ܚܒܪ̈ܘܬܝ ܡܢ ܣܝܕܢܝ، ܝܥܢܝ ܪܘܡܝܘ ܚܢܐ ܘܡܘܢܝܪ ܟܝܪܝ، ܒܘܬ موسيقي ܡܕܢܚܝܬܐ. ܪܘܡܝܘ ܚܢܐ ܝܠܗ ܚܕ ܥܠܝܡܐ، ܥܘܡܪܗ ܝܠܗ 73، 74 ܫܢ̈ܐ ܝܥܢܝ. ܝܢ ܗܕܟܐ ܥܠܝܡܐ ܝܢ. ܠܐ، ܒܠܒܐ ܝܠܗ 20 ܫܢ̈ܐ ܥܘܡܪܗ ܝܥܢܝ. ܦܠܚ ܗܘܐ ܝܠܗ ܒܚܕܐ ܕܘܟܢܐ ܕكاسيت، اسطوانات ܘܩܘܢ̈ܐ. ܘܒܣܝܕܢܝ، ܘܬܡܐ ܚܙܐ ܠܘܟ ܩܕ ܒܣܝܕܢܝ ܚܙܐ ܠܘܟ ܩܕ ܚܒܪ̈ܘܬܟ ܡܢ ܣܝܕܢܝ. ܚܒܪܐ ܕܚܒܪܝ ܢܝܢܝܒܝ ܝܠܗ. ܬܡܐ ܫܘܪܟܐ ܝܠܗ ܒܬܟܪܙܬܐ ܕܦܪܣܩܠܐ ܒܣܝܕܢܝ. ܐܝܬ ܠܗ أرشيف ܓܘܪܐ، ܘܡܢ ܒܩܪ ܠܝ ܡܢܗ، ܐܡܪ ܠܗ ܗܐ ܩܡܘܕܝ ܠܐ ܐܢܐ ܒܥܕܪܢ ܠܘܟ. ܐܝܠܗ ܪܘܡܝܘ ܚܢܐ. ܡܘܢܝܪ ܟܝܪܝ، ܟܠ ܚܕ ܐܝܬ ܠܗ internet، ܝܕܥ ܕܦܐ ܕܩܝܢܬܐ.com. ܚܕ ܟܬ ܠܗ ܒܘ internet ܟܘܕܐ ܕܦܐ ܕܩܝܢܬܐ.com. ܡܘܢܝܪ ܗܝ ܘܡܕܒܪܢܝ ܕܐܝܬ ܟܡ ܚܬܬ ܟܠ ܢܩܐ. ܘܡܢ ܟܬ ܒܝܕ ܗܪܟܐ، ܚܕ ܕܘܩܐ ܡܢ 1917 ܝܘ. ܐܗܐ ܩܘܢܐ، ܐܗܐ ܕܘܩܐ، ܝܠܗ ܡܢ ܫܢܬܐ 1917. ܫܡܥܢܘܟܘܢ ܡܢ ܐܝܬ ܒܓܘܗ ܝܥܢܝ. ܘܚܒܪܝ ܢܝܢܝ ܗܢܝܒܠ ܪܘܡܢܘܣ، ܝܠܗ ܢܘܓܐ ܕܓܒܪܝܠ ܐܣܥܕ. ܘܢܒܓܘ ܕܓܒܪܝܠ ܐܣܥܕ ܝܘ. ܘܡܛܡܘ ܡܝܐ ܩܪܬܝܘ ܡܥܕܠ ܠܝ ܓܠܒܐ ܒܘܟܬܘ ܩܡܘܝܘ. ܘܡܚܕ ܣܚܪܬܐ ܕܟܬܝܘ ܓܠܒܐ ܒܚܢܘܢܐ ܥܡܘܩܐ، ܓܠܒܐ ܥܡܘܩܐ ܒܫܘܠܝܕܐ، ܡܥܕܠ ܠܝ ܒܘܟܬܘ ܕܬܪܝ. ܬܪܝ ܫܘܬܐܣ̈ܐ ܕܘܟܪܢܐ ܡܪܐ ܕܟܪ ܠܝ، ܡܥܕܪ ܟܠܢ ܚܕ ܚܒܪܝ ܟܬܝܘ ܚܡܡܫܐ ܕܣܘܠܐ ܕܡܪܐ، ܡܥܕܪ ܠܝ ܓܠܒܐ ܚܕ ܚܘܙܘܬ ܣܫ ܟܡܘ ܡܕܘܢܝ ܡܘܦܩ ܡܢܗ ܡܪܐ ܡܝܕܝ ܠܝ. ܘܡܫܬܐܣܐ ܕܡܪܐ ܦܪܡ ܡܥܕܪ ܠܗ ܡܢܝܘܢܐ ܕܙܘܙ̈ܐ ܒܘܟܬܘ. ܘܗܘܚܐ ܒܠܟܐ ܢܡܢܝܚܘ ܚܘܙܢܐ ܨܘܪܬܐ ܗܪܟܐ ܡܥܕܪܘܢܐ ܣܓܝܐ، ܟܠ ܚܕ ܒܫܟܠ ܡܥܕܪ ܠܝ. ܟܠ ܚܒܪܘܢܐ ܙܡܘܪܐ ܕܡܝܢܐ، ܗܘ ܐܪܫܝܒܬܐ ܘܡܟܬܘ، ܡܘܦܩܐ ܣܝܕܝܬ ܡܘܕܥܢܘܬܐ ܗܘ. ܚܪ̈ܢܐ ܟܬܘܒܐ، ܐܒܪܗܡ ܢܘܪܐ ܟܘܬܠ ܒܘܠܝ ܕܙܝܠ ܓܒܠ ܚܠܒ، ܦܬܚ ܠܗ ܒܝܬ ܐܪܟܝܕܝ ܡܢ ܟܬܠ ܥܠܝ موسيقى ܗܘܠܝ. ܘܗܘܚܐ، ܒܣ ܡܬܠܘܚܐ، ܣܒܪܝ ܥܬܡܢ، ܛܥܝܢܐ ܠܢܕܢ، ܓܘ ܐܢܓܠܝܙܐ. ܟܘ ܟܬܒ ܠܝ ܒܚܕ ܝܘܡܐ، ܐܘ ܟܡ ܫܪܐ ܠܝ ܒܚܕ ܝܘܡܐ ܣܪ̈ܛܬܐ. ܡܝܩܪܐ ܣܒܪܝ ܥܬܡܢ ܚܫܒܐ ܝܠܗ ܠܠܢܕܢ، ܒܘܚܢܐ ܕܝܗ ܥܠ ܣܝܦܐ ܘܥܠ ܡܢܕܝ، ܥܠ ܐܚ ܡܢܕܝܢ̈ܐ. ܚܕ ܡܢ ܝܘܡܢ̈ܐ ܫܘܕܪ ܠܝ ܐܗܐ ܫܟܠܐ. ܒܩܪܢ ܠܗ، ܡܘܕܝ ܝܠܗ ܫܟܠܐ، ܡܢ ܐܝܬ، ܝܥܢܝ، ܡܢ ܟܬܒܐ، ܝܥܢܝ، ܡܢ ܣܡܢܦܐ. ܟܘܡܪ ܢܦܩܢ ܡܢ British National Library، ܒܝܬ archive. ܒܝܬ ܐܪܟܐ ܡܘܬܢܝܬܐ ܕܐܢܓܠܝܣ، ܢܦܩܢ ܡܢܗ، ܚܘܙܝܢ ܚܟܡ ܚܠܩܢܝ ܓܘ ܙܘܠܐ. ܚܘܙܝܢ ܟܠܐ ܫܘܪ ܒܝܬ ܣܦܪܝ ܣܟܘܕܢܐ ܚܒܪܝ ܝܘܚܘܢ ܠܝ. ܐܡܪ ܥܒܪܢ ܠܘ ܙܘܠܐ، ܡܚܒܐ ܙܘܠܐ ܘܪܒܬܐ ܝܥܢܝ. ܟܘܪܚܢ ܘܟܡ ܦܟܪܢ ܒܥܒܘܕ ܙܝܬܘܢ ܟܘ ܒܥܠܘ ܩܡܝܕܢ. ܚܡܬ ܡܘܠܝ ܟܘܠܝ ܫܡܘܢܐ ܕܚܡܫܐ ܘܬܫܥܝ ܦܪܨܘܦܐ ܕܡܥܕܪ ܒܘ ܦܠܚܘܢܢܘ. ܠܐ ܬܝܘ ܦܠܚܘܢܐ ܕܝܠܢܘܝܘ. ܬܘܕܝܘܬܐ ܠܥܠܝܡܢܘ. ܐܢܐ ܬܝܪܝܐ ܝܘ. ܡܐ ܗܘ ܒܟܝܦܘܟ ܠܐ ܡܘܕܝ ܒܥܝܬ. ܟܠܝܬܐ ܝܠܗ ܕܐܟܝ ܗܡܙܡ، ܐܝ. ܡܪܟ ܙܘܟܪܒܪܓ، ܡܕܒܪܢܐ ܕFacebook. ܒܫܪܘܠܘ ܕܠܘܝܐ ܘܝܡܟܢ ܕܐܕܝܘܡ ܕܘ تكنيك ܕܐܕܝܘܡ ܒܚܝܐ ܠܝ ܡܛܝܢܐ، ܝܥܢܝ، ܥܠ ܪܘܚܝ ܟܘܡ ܓܠܢܐ ܠܘ ܦܠܚܘܢܝܕܝ. ܕܘ ܕܪܒܐ ܕܡܛܝܢܐ ܠܗ ܐܕܝܘܡ. Facebook ܐܕܪ ܒܟܡ ܥܕܪ. ܫܡܥܢܘ ܚܘܪܝܢܘ ܒܫܡܐ ܕܙܡܪܬܘ ܡܬܠܐ Helen Saint Vincent. ܒܚܝܐ ܠܘ ܫܡܥܬ. ܒܠܟܐ ܡܢ ܡܢܝܚܘ ܫܡܥ ܒܫܡܐ ܕHelen Saint Vincent ܡܢܝܚܘ ܡܬܠܐ ܬܪܘܡܐ ܠܗ ܐܝܕܗ. ܡܢܝ ܫܡܥ ܠܗ ܫܡܐ ܕHelen Saint Vincent ܩܡ ܡܢ ܐܕܝܘܡ؟ ܡܠܐ ܐܝܕܗ. ܚܕ، ܬܢܝܢ، ܬܠܬܐ، ܐܪܒܥܐ. Facebook ܠܐ ܒܣ ܐܝܬܠܘܟ، ܐܢܫ̈ܐ ܐܚܪ̈ܢܐ ܐܝܬܠܘܟ ܗܘܢ. ܟܠ ܡܘ Facebook ܐܝܬܠܘܟ. Okay. ܒܣ ܗܘܝ ܝܥܢܝ، ܒܫܘܠܐ ܗܘܝ ܝܥܢܝ، ܐܘܬܝ ܩܘܪܝ ܢܫ ܒܬܙܡܪ ܠܗ ܕܥܘܢ ܐܦ ܝܥܢܝ. ܛܩ Facebook ܚܘܙܐ ܠܗ ܝܐ ܐܘ ܐܒܪܘ، ܝܐ ܐܘ ܢܒܓܘ، ܝܐ ܐܝ ܚܘܬܘ. ܟܣܡܢ ܢܣܘܪܐ ܘܟܡܘܛܝ ܢܣܘܪܐ ܘܟܡܠܚ. ܘܬܘܕܝܘܬܐ ܠܐ ܢܣܬܝ، ܐܕܘ، ܗܢܐ ܗܘ ܟܠܐ ܠܘܟܬܐ ܘܐܝܕܘܟ. Okay. ܘܥܡܝܕܢ ܕܘܥܢܐ ܠܐ ܡܥܪܒܘܝܐ ܡܢ ܬܘܪܟܝܐ، ܝܥܢܝ ܩܕ ܐܙܠ ܐܡܪܝܟܐ، 1808، 1900 ܐܙܠ ܗܘܐ ܠܐܡܪܝܟܐ. ܘܥܡܝܕܢ ܬܘܪܟܝܐ ܐܚܢܢ ܒܪܡܫܐ ܡܫܓܠܢܐ ܥܡ ܡܠܦܘܢܘ. إنه ܡܢ ܡܢܢ ܟܡ ܡܫܓܠ ܐܘ ܣܘܪܝܐ ܟܡ ܡܫܓܠܢܐ ܠܗ ܐܕܝܘܡ ܝܥܢܝ. ܚܘܙܘܬܘ ܡܢ ܝܘܡܐ ܢܥܝܡܘܝܘ. ܟܬܒ ܠܢ ܐܘܪܡܝ ܘܚܝܕܘܪܐ ܘܟܬܒ ܠܢ ܛܘܪ ܥܒܕܝܢ. ܟܠ ܥܢܐ ܘܓܪܒܝ ܕܫܬܐ ܕܢܝܢܘܐ ܒܘܙܪܢܐ ܡܫܓܠܝ، ܒܠܟܐ ܢܟܣ ܕܫܬܐ ܕܢܝܢܘܐ. ܠܐ، ܠܐ، ܣܘܪܝܬ. ܣܘܪܝܬ. ܝܐ، ܝܐ، ܝܐ. ܝܥܢܝ ܐܝܬ ܠܗ ܕܘܟܘ ܬܢܝ ܟܬܒܐ. حتى ܛܘܪ ܥܒܕܝܢ ܣܢܦܩܝ ܠܗ ܫܡܗ 10 كيلومتر ܠܡܕܝܬ، ܗܘܝ ܥܣܩܘ، ܗܘܝ ܟܐܣܘ ܝܥܢܝ، ܒܣ ܠܐ ܬܝܘ ܗܠܐ ܟܬܒܐ. ܛܥܬ ܠܢ ܐܚܢܢ ܕܚܟܪܝ ܠܗ. ܐܝ. ܛܥܬ ܠܢ ܐܚܢܢ ܕܚܟܪܝ. ܠܐ ܙܟܝܪܬ. ܝܐ ܙܘܚ ܐܘܪܡܝܐ ܒܣ ܠܐ ܚܒܪ. ܘܥܡܝܕܢ ܒܘܙܘܕܐ ܙܐ ܗܘܐ ܩܡ ܕܐܡܪܝܟܐ ܡܢ ܚܪܦܘܬ، ܡܢ ܕܝܪܒܟܪ، ܡܢ ܐܘܡܝ ܕܘܝܢܐ، ܘܠܐ ܡܫܓܠܝ ܗܘܐ ܣܘܪܝܐ ܝܥܢܝ. ܬܘܪܟܝ ܘܟܘܪܕܝ ܡܫܓܠܝ ܗܘܐ. ܡܘܚܣ ܝܢܐ ܩܐ ܩܡܝܬܘ ܡܘܦܩܐ ܕܘܩܐ، ܩܘܢ̈ܐ، ܬܘܪܟܝ ܘܟܘܪܕܝ. ܗܢܝ ܘܠܐ ܩܕ ܟܘܡ ܦܘܪܣܢ ܝܥܢܝ ܦܬܝܚܘ ܠܪܘܠ. ܗܢܘ ܘܙܡܪܬܐ ܝܘ، 1912 ܡܘܦܩ ܠܗ ܩܡܘܝܘ. 16 ܘܒܥܣ ܝܘܬ. ܚܘܣܪܘܦ ܡܠܘܠ، ܐܘ ܡܕܒܪܢܐ ܬܐܘܡܝ ܘܣܡܟܬ ܗܘܐ. ܡܫܘܬܐܣܐ ܕܡܕܪܫܐ ܕܝܠܦܘܢܐ ܕܐܡܪܝܟܐ ܗܝ، ܘܙܒܢܐ ܕܘ ܣܝܦܘ ܗܝ ܐܘ ܡܕܒܪܢܐ ܗܘܐ. ܩܘܠܐ ܟܘܙܘܡܐ. ܒܣ ܗܘܢ ܟܘܒܥܢ ܡܫܡܥܢ ܚܕ ܝܘܡܐ ܟܘܪܕܝ ܘܬܘܪܟܝ ܡܘܚܣ ܫܩܘܢܐ ܝܠܗ ܡܥܠܘܡ ܚܣܝ، ܒܣ ܠܐ ܡܫܡܥܢ ܚܘ ܩܘܠܐ. ܕܥܝܢܐ ܠ1917. ܫܡܐ ܕܘ ܙܡܪܐ ܕܒܣ ܕܘ ܓܘ ܕܟܘܙܡܪܝ ܝܗܘܐ ܓܘܙܦ ܘܐܢܐ ܝܘܢܢܝܘ. ܘܕܘܩܘ ܗܢܘܝܘ. ܐܝܬ ܫܝܬܐ ܕܠܐ ܡܚܟܝܢ ܚܘܝܘ ܟܬܝ ܨܘܪܬ ܣܒܒ ܣܡܚܬܝ ܠܕܝܘܡܐ ܒܣ ܟܪܝܘ. ܐܢܐ ܕܪܒܘ ܕܡܓܠܝܘܬܐ ܚܙܝܢܝ ܟܬܝܒܐ Assyrian Records، ܚܣܡܐ ܝܠܗ ܪܟܠܡ. ܟܘܡ ܟܬܠܝ Assyrian Records، ܘܗܘܠ ܠܩܝܢܐ ܒܬ ܬܘܕܝ ܠeBay ܣܬܐ ܐܪܟܐ. ܬܘܕܝ ܠeBay. ܚܕ ܙܐ ܐܡܪܝܟܢܝ، ܚܙܐ ܠܗ ܢܘ بازار، ܢܘܫܐ ܟܡ ܙܒܢ ܬܠܬܐ ܕܘܩܐ ܡܢܝ. ܟܘ ܫܘܩܠ ܠܗ ܚܘܙܐ ܟܡ ܡܚܠܐ ܥܬܝܩܐ ܝܢܐ. ܘܚܕ ܫܘܩܠ ܠܗ ܬܪܘܦ ܛܪܚ ܕܘ ܓܒܐ ܘܚܕ ܝܢ ܬܪܘܦ ܙܒܢ ܝܥܢܝ، ܡܚܠܐ ܥܬܝܩܐ ܝܢܐ. ܓܒܝܢܐ غلبة، ܝܥܢܝ قيمة غلبة ܪܒܬܘ، إنه ܩܝܘ، ܒܘܠܝ ܫܘܢܐ ܠܢ ܟܘ ܡܙܡܘܪܝ، ܡܢܚܝܐ ܟܘ ܡܙܡܘܪܝ. ܐܝܟ ܩܪܝܬܘ ܠܐܟܐ، ܐܝܟ ܡܪܢ ܥܙܝܙܬܝ، ܪܩܘܪܕܐ ܕܣܘܪܝܝܐ ܝܠܗ. ܟܬܒܐ ܠܐܟܐ. ܘܐܗܐ ܟܬܝܒܐ ܝܠܗ ܐܪܫܝܢ ܡܠܠܢ. ܡܢܝ ܝܕܥ ܡܘܕܝ ܝܠܗ ܐܪܫܝܢ ܡܠܠܢ؟ ܠܐ، ܐܬ ܠܐ. ܐܬ ܗܪ ܠܐ ܡܪܡܬ، ܐܝܢܐ ܓܪܓ ܝܕܥܬ. ܬܘܕܝ ܠGoogle. ܚܘܪܒܐ ܗܢܕܝܐ ܝܘܬ ܐܪܫܝܢ ܡܠܠܢ، ܚܘܬܟܘ ܡܢܘ ܠܐ، ܐܪܫܝܢ ܡܠܠܢ. ܗܬܐ ܐܘܦܪܝܬ 1913، ܐܙܪܒܝܓܢ ܡܦܩܠܗ. ܐܙܪܒܝܓܢܝ ܐܘܦܪܝܬ، ܘܬܪܟ ܣܡܘ ܠܗ ܦܝܠܡ ܣܝܡ ܒܬܪܝ. ܐܢܐ ܩܐ ܠܚܢܐ ܡܛܥܡܝ ܕܢܐ، ܒܣ ܐܘ ܙܡܘܪܐ ܒܘܠܝ ܫܘܢܐ ܕܢܝ ܡܢ ܦܝܢ. ܒܬ ܫܡܥܬܘ ܩܘܠܘ؟ ܒܣ ܫܡܥܘ، ܟܕ ܩܨܠܢ ܪܩܕܝܢ ܣܬܐ. طبعا ܒܬܪ ܡܐ ܕܚܙܐ ܠܝ ܫܡܐ ܕܙܡܪܐ، ܝܥܢܝ ܓܘܙܦ ܘܐܢܐ ܝܘܢܢ، ܒܘܩܪ ܠܝ ܚܘܪܝ Google، ܓܘܙܦ ܘܐܢܐ ܝܘܢܢ ܐܝܟܐ ܝܢܐ. ܚܙܐ ܠܝ ܚܕ ܟܬܒܐ ܐܢܐ ܐܝܬ ܗܘܐ ܠܝ ܡܢ ܒܬܪ ܟܡܐ ܫܢ̈ܐ ܒܒܝܬܝ ܝܥܢܝ. ܘܐܗܐ ܫܟܠܐ ܡܢ ܐܗܐ ܟܬܒܐ ܝܠܗ، Assyrians of New Britain. ܒܣ ܠܐ ܟܬܝܒܐ ܡܢܕܝ ܡܢ ܙܡܪܝ ܗܘܐ. ܠܐ ܟܬܝܒܐ ܡܢܕܝ. Okay، ܡܥܪܒܝܐ ܩܕܡܝܐ ܕܙܡܪ ܠܗ ܒܘ ܡܥܪܒܘܝܘ، ܣܓܠܘ طبعا ܟܘܡܢܘ، ܗܝ ܐܠܝܣ ܒܘܝܓܝ ܗܘܐ، 1919 ܚܘܙܘܬܘ ܗܪܟܐ، ܬܪܝ ܙܡܝܪ̈ܘܬܐ ܒܐܡܪܐ ܕܢܥܡ ܦܝܩܘ ܝܢܐ. ܚܕܘ ܡܢܝ ܐܬܝܪ، ܒܪܘ ܬܘܪ ܐܬܝܪ، ܘܚܕܘ ܡܘܬܐ ܫܦܝܚܬܐ ܒܝܬ ܢܗܪܝܢ. ܘܗܕܟ ܡܫܡܥܢܐ ܩܘܠܐ. ܚܢܘ ܐܠܝܣ ܒܘܝܕܝ. ܡܘܪܣܐ ܚܢܡ، ܡܘܪܣܐ ܚܢܡ ܦܪܬܕܘܣܝܬܐ ܝܗܘܐ، ܡܢ ܐܘܪܡܝܐ ܡܗܙܡ ܠܗ ܘܒܒܗ ܡܚܣܐ ܗܘܐ، ܒܘ ܕܪܒܐ ܕܡܗܙܡ ܠܕܥܩܘܒܐ ܠܥܝܪܩ، ܚܣܘܝܐ ܡܘܣܝܩܐ ܫܘܐ ܝܬܡܬܘ. ܡܛܝܐ ܗܘܐ ܠܐܡܪܝܟܐ، ܡܘܦܩ ܗܘܐ ܠ1929 ܕܘܩܢܝ. ܐܢܐ ܚܡܢ original ܝܘ، ܘܚܙܘܬܐ ܪܟܐ ܬܒܝܪ ܒܘ ܕܪܒܐ، ܒܘ transport. ܡܩܕ ܓܒܘܬܐ ܦܠܚܐ ܡܕܐ ܙܘܙ̈ܐ. ܟܡܐ ܛܝܡܐ ܕܐܟܐ ܩܘܢܝ، ܡܘܕܝ ܝܡܘܬܘ ܗܕܟܐ؟ 50. 50 يورو؟ 50. 1000 دولار، 1000. 140 يورو ܒܕܐܢܝ ܦܬܐ. 300 ܝܘܪܘ ܬܢܐ. 140 يورو. ܣܪܓܘܢ ܓܒܪܝܐܝܠ ܡܬܠܘ، ܡܩܐ ܟܘܒܝܢܐ ܥܠܘܚܐ ܡܕܘܢܐ. ܣܪܓܘܢ ܓܒܪܝܐܝܠ ܫܒܚܐ ܝܘ ܘܕܘܩܢܘ، ܝܥܢܝ، ܟܒܝܩܦܐ، ܒܣ ܕܝܣܐ ܗܘܠܢ ܒܪܟܐ 136 يورو. ܐܝܘܢ ܐܓܣܝ، ܫܘܠ ܕܘ ܐܝܪܢܝ ܝܢ ܘܫ، 300 ܝܘܪܘ ܬܢܐ، 100 يورو. ܗܕܐ حتى ܓܘܫܡܢ ܚܘܝ، ܐܢܘ ܗܕܐ ܗܘܠܢ ܙܘܙ̈ܐ ܓܠܒܐ ܝܗܘܐ. ܘܟܚܙܘܬܘ ܚܒܪܝ ܡܘܢܝܪ ܝܘ ܐܢܐ ܕܗܘܠܐ ܙܘܙܢ̈ܐ ܝܗܘܐ. ܝܥܢܝ 380 يورو، 380 ܥܠ 300 ܝܘܪܘ ܗܘܠܐ. أكيد ܡܫܝܬ ܪܘܚ 500 ܝܘܪܘ ܬܢܢܝ، ܝܐ ܡܩܕ ܗܘܢܢܝ ܡܢܢܝ. ܠܐ ܬܝܥܬܝ ܩܘܠܐ ܒ1948 ܝܘܡ ܥܝܪܩܝ ܘܫܘܓܠܬܐ. ܒܣ ܗܘ ܙܒܘܢܘ ܟܬܒܢ ܫܝ ܓܠܒܐ ܡܚܘܐ ܙܝܢܘ ܥܨܪܘ. ܟܠ ܚܕ ܡܘܙܕ ܠܗ ܥܠ ܚܪܝܢܘ ܘܡܛܢ ܠܓܢܒܘ. ܟܡܘܬܘ ܫܡܥܘܬܘ ܫܘܡܝܢܐ؟ ܟܝܬܘ ܙܡܪܬܘ ܝܕܥܬܘ ܡܘܚܣ ܡܫܡܥܢܘ ܚܘܝܐ. ܡܢܝ ܫܡܐ ܕܘ ܙܡܪܐ؟ ܫܡܐ ܕܘ ܙܡܪܐ ܝܘܢܬܢ ܝܘܚܢܐ ܝܘ. ܡܢ ܒܓܕܕ. ܙܘܥܐ ܥܓܙ. ܚܝܐ ܩܘܪܐ ܒܝܪܩ ܕܐܢܫ̈ܐ ܚܕ̈ܐ. ܢܙܝ ܢܙܠܝ، ܟܪܠܣ ܬܘܡܐ، 1986 ܙܡܝܪܐ ܠܗ ܩܚܪܬܘ، ܡܣܪܬܐ original. ܟܘܬܝܢܐ ܣܡܐ ܥܪܒܘ ܫܡܘ، ܓܒܝܐܠ ܣܥܕ ܚܠܡܠܝ، ܡܬܟܪ ܠܝ ܫܡܗ، ܘܒܒܘ ܕܙܡܪܬܘ ܚܬܘ ܓܘܪܘܢܝܬܘ ܕܘ ܥܡܝܕܢ، 1916 ܡܘܦܩ ܠܗ ܕܘܩܝ ܐܘ ܙܡܪܬܐ ܕܝ ܩܕܡܝܬܘ. ܡܠܦܘܢܘ ܕܝ ܡܘܣܝܩܐ ܒܩܡܫܬܘ. ܘܡܢܘ ܓܒܝܐܠ ܣܥܕ ܕܝܢܐ ܠܗ ܛܘ ܡܘܚܣ ܓܠܒܐ ܕܟܫܘܦܢܐ ܠܗ. ܙܡܝܪܘܬܘ ܝܕܝܥܐ ܟܬܠܗ ܢܘܡ ܚܒܝܒ، ܐܘܬܟܡܘ، ܡܘܬܘ ܪܚܝܡܬܘ ܢܝܫܘ ܕܝܢ، ܡܘܢܐ ܘܩܘܪܘ، ܦܪܚܬܘ ܘܝܬ. ܟܠܗ ܙܡܝܪܘܬܘ. ܘܙܡܪܐ ܩܡܘܝܐ ܕܙܡܪܗ، ܙܡܝܪܘܬܘ ܕܡܠܦܘܢܐ، ܓܒܝܐܠ ܣܥܕ ܡܠܦܘܢܝܬܘ ܐܒܠܝܢ ܕܘܝܕ ܘܝܘܣܦ ܫܡܥܘܢ ܘܝܢܐ. ܛܠܝ ܬܪܝ ܙܡܝܪܘܬܘ ܒܣ ܒܩܘܠܝܐ. ܐܝܠ ܙܡܪܝ. ܐܚܘܢܘܗ ܓܒܪܝܠ ܐܣܥܕ ܟܬܒ ܠܢ، ܡܫ ܒܚܝܐ ܝܘ، ܐܠܗܐ ܡܘܪܚ ܥܘܡܪܗ. ܐܒܘܢܐ ܦܘܠ ܡܝܟܐܝܠ، 1950 ܫܪܐ ܠܗ ܝܘܣܦ ܣܘܡ ܙܡܝܪܘܬܐ ܐܘ ܡܠܚܢܘܢܐ ܝܠܗ، ܟܬܘܒܐ ܙܡܝܪܘܬܐ. ܒܒܘ ܕܘܩܡ ܫܪܐ ܠܗ، ܘܙܡܝܪܘܬܐ ܕܩܡܘܝܐ، ܡܫ ܡܢܚ ܡܘܡܢܐ. ܪܘܚܐ ܙܝܢܐ ܚܘܫ. ܐܚܐ ܥܠܝܡ̈ܐ. ܐܘܟܝ، ܢܝܢܝ ܒܙܡܪ ܠܢ ܝܐ ܪܒ. ܠܐ ܚܙܐ ܠܘܟ ܐܠܐ ܡܢܝ. ܐܘܟܝ. ܙܡܪܬܐ ܕܐܚܐ ܥܠܝܡ̈ܐ ܕܐܬܘ ܝܘ، ܙܡܪܬܐ ܩܘܡ ܝܠܘܕ̈ܐ، ܐܝܕܝܐ ܝܥܢܝ ܟܠܗ ܟܠܣܝܟܢ̈ܐ. ܛܠܘ ܕܫܦܪܘ. ܐܬܐ ܠܒܘܠܝܐ ܕܙܡܪܐ. ܐܬܐ ܐܚܐ ܥܠܝܡ̈ܐ ܝܗܘܐ. ܟܘܬܝܢܐ ܫܡܘ ܫܡܘ ܡܪ ܣܓܪܐ ܒܟܠܢ ܥܠܐ، ܟܘܬܝܢܐ ܝܠܗ ܛܘ. ܟܡܘ ܨܘܪܘܬܐ ܕܘܙ ܒܢܘܐ. ܝܘ ܟܟܢ. ܓܘܙܦ ܡܠܟܝ. ܫܦܝܩ ܛܪܚܢ. ܗܢܘ ܡܚܡܕ ܥܙܝܙ ܙܙܐ. ܝܕܥܝܬܘܢ ܡܢܝ ܝܠܗ ܡܚܡܕ ܥܙܝܙ ܙܙܐ؟ ܙܙܐܝܐ. ܗܐ؟ ܝܘܠܦܢܐ ܕܓܒܪܝܠ ܐܣܥܕ ܝܠܗ. ܝܠܘܦܐ ܝܐ ܡܠܦܢܐ؟ ܝܠܘܦܐ، ܝܠܘܦܐ. ܝܠܘܦܐ، ܐܕܝܘܡ ܝܠܗ professor بجامعة بأربيل، موسيقى. ܡܠܦܢܐ ܕܝܗ ܓܒܪܝܠ ܐܣܥܕ ܝܠܗ. ܠܐ، ܠܐ ܬܘܣܡܝ. ܠܐ ܬܘܣܡܝ. ܠܐ، ܠܐ. ܗܢܐ مسؤول عن ܕܘܟܫܦ، ܕܝ موسيقى ܕܘܟܫܦ. حسن الترك. ܠܐ، ܠܐ، ܠܐ. ترك ܗܢܘ ܝܘ. حسن الترك. حسن الترك. ܗܢܘ ܒܬܪ ܡܢ ܦܘܠ ܡܝܟܐܝܠ ܗܘ ܝܘܡ ܕܒܪܢ ܕܝ ܓܘ ܕܘܢ. ܐܝ ܕܒܘܬܝ ܠܝ ܓܘ ܕܘ ܚܕ ܟܘܪܡܢܓ. ܟܪܟܙ. ܠܐ ܬܝܘ ܟܘܪܡܢܓ. ܟܪܟܙ. ܡܢ حسن الترك؟ ܐܝ. ܠܐ ܬܝܘ ܟܘܪܡܢܓ. ܟܪܟܙ. حسن الترك ܡܚܡܝܐ ܝܠܗ ܟܘ ܥܢܐ ܡܝܟܘ ܝܘ، ܐܕܝ ܥܝܠܐ ܒܘܕܪ ܗܢܝܕܢ، ܓܘܕܢܝܐ ܘܫܘܓܠܐ ܥܡ ܦܪܢܣܘܝܐ. ܕܘܝܩܘ ܥܡ ܦܪܢܣܘܝܐ. ܘܗܝ ܘܗܢܝܕܢ. ܒܬܪ، ܐܝ، ܒܬܪ ܡܢ ܦܘܠ ܡܝܟܐܝܠ ܝܗܘܐ. ܐܢܝ ܐܢܘ ܩܘܫܐ ܕفيسبوك ܢܬܟܘ ܚܒܪܐ ܝܥܩܘܒ ܕܒܥܘ ܒܪܦܐ. ܡܫܝܠܝ ܥܠ ܪܘܚܝ فيسبوك ܡܢܝ ܝܢܘ ܡܝܟܘ ܐܬܝ ܘܩܝܐ ܐܬܝ ܘܩܝܐ ܙܐ. Good. ܐܘ ܥܠܝܡܢܐ ܕܚܘܙܬ ܠܗ ܗܪܟܐ. ܗܠܐ ܝܬܝ ܘܗܪܟܐ. ܐܟܘܪܕܝܘܢ ܡܩܫܘܐ، ܐܝܓܘܕܘ ܕܡܘܪ ܝܥܩܘܒ ܘܗܢܘ ܚܣܝܘ ܓܘܪܓ ܡܢ ܩܝܘ ܕܝܪܘܝܘ. ܘܗܪܟܐ ܡܫܪܐ ܠܗ ܘܐܘܪܢܝܘ ܐܝܡܬܟܣܬܘܢ ܐܦܝ ܩܘܐ ܐܢܘ ܩܝܟܘ ܙܡܪܝܢܐ ܐܚܢܢ ܡܥܪܒܝܐ ܥܠ ܬܘܪܟܝ ܘܟܘܪܕܝ ܘܐܪܡܢܘܝܘ ܪܘܩܕܢ ܗܘܐ، ܪܘܩܕܝ ܗܘܐ ܥܠ ܡܫܬܐ ܘܦܝ ܒܣܪܝܘ ܠܟܘ ܚܬܝܬܘ ܝܘ. ܐܝ، ܚܬܝܬܘ ܝܘ ܙܡܪܝ ܗܘܐ، ܣܘܪܝܘ. ܣܥܪܝ ܗܘܐ ܒܘܠܝܫ ܒܣܘܪܝܘ ܟܘ ܒܣ، ܙܡܪܝ ܟܘ. ܥܡܘܬܐ ܥܒܕ ܥܠܗ ܡܕܝܢܬܐ ܟܣܬܘ ܒܘܠܝܫܬ، ܢܘܚ ܢܦܫܘ ܢܝܢܘܣ ܐܚܘ، ܥܠ ܡܥܕܪܢܘܬܐ ܕܐܣܝܘ ܐܒܪܗܡ ܘܥܠܝܡ̈ܐ ܐܚܪ̈ܢܐ. ܫܪܐ ܠܗ ܗܢܟ ܒܩܕܡܝܬܐ ܕܙܡܪܝ، ܒܣ ܠܐ ܩܕܪܝ ܢܓܚܝ، ܝܥܢܝ، ܒܩܘܠܝܗܝ. ܟܬܒ ܙܡܪܬܐ ܕܐܝܕܝ ܒܐܝܕܟ، ܡܐ ܟܘܕ ܡܐ ܟܬܝܒܐ ܠܗ ܐܝܕܝ ܒܐܝܕܟ؟ ܐܬܡܢ ܠܐ ܕܥܢܘ، ܒܣ ܝܠܐ. ܟܕܥܘܬܘ ܠܗ ܐܝܕܝ ܒܐܝܕܟ؟ ܐܝܕܝ ܒܐܝܕܟ ܢܝܙܐ ܠܒܘܒܠ ܐܝܕܝ. ܐܝ ܙܡܪܬܐ ܠܝܬ ܠܗ ܟܬܘܒܐ. ܚܡܢ ܟܘܬܘ ܐܣܝܘ ܐܒܪܗܡ ܣܒܒ ܟܐ ܥܒܕܐ ܠܗ ܬܪܝ ܟܡܐ ܚܒܪ̈ܐ ܡܢܗ. ܥܠܝܡ̈ܐ ܡܕܝܢܬܐ ܟܣܬܘ ܡܓܪܒ ܕܡܦܩܝ ܗܢܟ ܡܝܕܝ. ܠܐ ܬܝܒܝ ܒܫܗܪ ܘܟܐ ܫܬܘ ܥܪܩ ܣܢ ܩܐܠܘ. ܠܐ ܫܘܬܢ ܥܪܩ ܠܘܟ ܢܘܦܩ ܡܝܕܝ ܒܣܝܡܐ ܘܚܕܬܐ ܡܝܕܝ ܥܒܪ ܒܝܬܐ. ܟܠ ܚܘܠܐ ܝܠܗ ܟܡܐ ܚܒܪ̈ܐ ܘܢܦܝܩܘ ܐܝܕܝ ܒܐܝܕܟ، ܡܘܚܣ ܠܝܬ ܠܗ ܟܬܘܒܐ، ܒܘ ܙܒܢܐ ܝܘ. المهم ܠܐ ܩܕܪܝ ܢܓܚܝ ܒܙܡܝܪܘܬܐ ܐܢܝ، ܘܐܣܝܘ ܟܬܒܐ ܠܗ ܠܘܟ ܒܠܚܘܕܘܟ ܘܪܚܡܬܘ ܕܠܐ ܘܪܕܐ ܡܙܒܢ، ܐܢܝ ܟܠܗ ܡܝܩܪ ܡܢ ܫܡܘ ܡܪ ܠܗ، ܒܣ ܠܐ ܡܣܓܠܝ ܗܘܐ. المهم ܫܡܘ ܡܪ ܘܒܒܝܕܐ ܚܡ طبعا ܒܬܪ ܡܢܝ ܐܢܬ ܟܣ ܡܥܕܪ ܢܦܩܘ، ܕܢܚܘ ܕܚܘ ܐܝܟ ܐܘܡܘܪܘ، ܟܬܘܠܐ ܡܝܠܗ، ܐܒܘܢܐ ܦܘܠ ܡܝܟܐܝܠ، ܘܩܘܠܐ ܕܚܒܝܒ ܡܘܣܐ ܓܪܫ ܗܘܐ ܠܗ ܙܥܘܪܐ ܕܡܥܝܬܘ، ܘܡܘܦܩ ܗܘܐ ܠܗ ܙܡܝܪܘܬܐ ܐܢܝ، ܡܚܬ ܗܘܐ ܠܗ ܙܡܪܬܘ ܡܕܢܚܝܬܘܣܬܐ، ܐܠܒܬ ܪܘܐ ܒܬܪ ܡܓܘܢܐ ܠܗ، ܥܡ ܓܡܝܠ ܒܫܝܪ، ܡܚܬ ܗܘܐ ܠܗ ܚܕ ܡܕܢܚܝܬܘܣܬܐ. ܗܕܐ ܫܡܘ ܡܪ، ܠܟܠ ܝܢܐ ܥܠ غلبة. ܒܬܪ ܡܢ ܫܡܘ ܡܪ، ܒܓܘ ܙܪܬܘ. ܡܘܙܝܐ ܕܩܘܠܐ ܓܠܝܠ ܡܥܝܠܘ، ܓܢ ܟܪܒܬܪ، وطبعاً ܡܕܒܪܢܘܬܐ ܕܓܘܪܓ ܟܟܢ. ܓܘܪܓ ܟܟܢ. ܟܡܐ ܙܡܝܪ̈ܘܬܐ ܒܩܘܠܐ ܕܓܠܝܠ ܡܥܝܠܘ ܡܫܡܥܢ ܚܘܝܕܝܐ، ܝܥܢܝ classic ܗܘܢ. ܟܡܐ ܙܡܝܪ̈ܘܬܐ ܕܓܠܝܠ ܡܥܝܠܘ. ܟܘܬܝܢܘܣ ܢܘܪܝ ܐܣܟܢܕܪ. ܢܘܪܝ ܐܣܟܢܕܪ ܡܫܪܐ ܠܗ ܝܢܐ ܩܕ ܢܦܝܩܝ ܐܕܘ ܩܕ ܚܒܝܒ ܡܘܣܐ، ܒܝܪܘܬ. ܐܘ ܬܒܥ ܢܘܪܝ ܐܣܟܢܕܪ، ܒܟܬܐ ܕܝܗ ܐܝܬ ܗܘܐ ܠܗ، ܣܡ ܠܗ ܒܝܬ ܟܙܡܘܛܐ. ܬܪܝ ܙܡܝܪ̈ܘܬܐ. ܢܘܪܝ ܐܣܟܢܕܪ. ܢܘܪܝ ܐܣܟܢܕܪ ܒܣ ܬܪܝ ܙܡܝܪ̈ܘܬܐ ܡܢܩܝ ܠܗ، ܡܠܟ ܠܗ ܓܠܒܐ ܙܡܝܪ̈ܘܬܐ ܣܓܝܐ. ܒܬܪ ܡܢ ܓܠܝܠ ܡܥܝܠܘ ܟܬܒܐ ܓܢ ܟܪܒܝ ܓܘ ܙܪܬܘ، ܡܘܦܩ ܠܗ ܐܠܒܘܡܢ̈ܐ. ܥܙܝܙ ܨܠܝܒܐ، ܐܝܘ ܓܢ ܟܪܒܝ ܡܙܡܢܘ ܗܘܝܢܐ. ܥܙܝܙ ܨܠܝܒܐ ܡܘܦܩ ܠܗ ܕܘܩܢܝ. ܟܘܬܝܢܐ ܠܚܒܘܪ. ܠܚܒܘܪ ܟܬܒܐ ܕܝܠܗ ܢܘܝܐ ܓܒܝ. ܐܝܬ ܡܢܕܝ ܕܝܠܗ ܢܝܐ ܐܢܫܐ ܕܚܒܘܪ. ܠܐ ܚܙܐ ܠܝ ܙܡܪܐ ܗܠ ܕܚܙܐ ܠܝ ܡܠܦܢܐ ܐܕܘܪ ܡܘܣܐ. ܫܢܬܐ ܕ1973. ܩܕܡ ܡܢ ܐܕܘܪ ܡܘܣܐ ܠܐ ܚܙܐ ܠܝ ܙܡܪ̈ܐ ܐܚܪ̈ܢܐ ܣܘܓܠ ܠܗ ܡܢܕܝ. ܠܐ ܚܙܐ ܠܝ. أكيد ܙܡܪܝ ܗܘܘ ܪܒܐ ܘܠܝܢܐ ܘܐܚ ܡܢܕܝ، ܝܥܢܝ، ܒܣ ܠܝܬ ܗܘܐ ܡܢܕܝ ܪܫܡܝܐ. ܫܘܝܐ ܒܩܪ ܓܢܝ ܩܡܘܕܝ. Okay. ܐܕܘܪ ܡܘܣܐ ܡܛܝ ܠܝ ܬܪܝ ܙܡܪ̈ܝܬܐ، ܝܠܕܘܬܢܐ ܟܠܗ ܩܘܠ ܡܪܘܝܐ ܘܡܕܢܚܝܐ. ܡܪܘܝܐ ܘܡܕܢܚܝܐ. ܦܠܝܐ ܚܕܟܐ؟ ܠܐ، ܠܐ. ܡܪܐ ܚܝܕܢ. ܐܢܝ ܙܡܪ̈ܝܬܐ ܝܠܗ ܫܪܫܝܐ ܕܐܕܘܪ ܡܘܣܐ، ܐܢܝ ܒܣ ܒܬܪ ܙܡܪܐ ܙܡܪܐ ܐܚܪܢܐ، ܐܟܝܕ ܝܕܥܝܬܘܢ ܡܢܝ ܝܠܗ. ܐܝܐ ܒܥܝܐ ܠܗ ܪܩܕܐ. ܐܝܐ ܝܠܗ ܫܚܪܝ ܚܝ. ܚܙܘܬ ܗܪܟܐ ܓܘܪܓ ܗܘܡܐ، ܗܝܣܐ ܚܕ ܡܘܙܒܢܐ ܟܘ ܢܘܩܫ ܥܡ ܐܕܘܪ ܡܘܣܐ، ܠܐ ܡܚܣܐ ܠܗ، ܠܐ، ܠܐ، ܓܘܪܓ ܗܘܡܐ. ܘܚܡܝܢܐ ܚܒܪܝ ܢܝܢܘܐ، ܝܥܢܝ. ܐܠܡ ܚܣܢ. ܐܘܟܝ، ܬܐܙܚ ܠܐܝܪܢ. ܬܐܙܚ ܠܐܝܪܢ. ܐܝܪܢ ܐܝܬܠܢ، ܡܘܕܝ ܐܡܪ، ܡܐܝܣܬܪ̈ܐ ܓܘܪ̈ܐ، ܝܥܢܝ، ܡܠܦܘܢ̈ܐ ܪܒܐ، ܡܐܟ ܚܘܙܝܬܘܢ ܘܝܠܝܡ ܕܢܝܐܝܠ، ܛܘܣ ܚܘܦܪܝ، ܢܝܒܘ ܐܝܣܒܝ ܘܐܠܟܣܢܕܪ ܫܘܪܐ ܡܝܟܐܝܠܝܢ، ܗܠܝܢ ܫܡܝܥܘܬܘܢ ܩܘܠܐ ܘܡܠܦܘܢܐ ܕܗܢܐ ܗܘܐ. ܫܘܪܐ ܡܝܟܐܝܠܝܢ ܓܒܐ ܝܠܝܦܐ ܘܙܡܘܪܐ ܒܟܘܪܐܠ، ܩܡܝܕܐ، ܒܒܐ ܢܫܬܝܐ ܒܫܘܪܝܐ. ܘܝܠܝܡ ܕܢܝܐܝܠ، ܒܢܪ ܒܝܘܬ، ܫܪܝ ܠܗ ܠܟܬܒܠ ܦܪܣܩܘܠܐ، ܒܢܪ ܒܝܘܬ ܬܗܪܢ. ܐܢ ܫܝܠܢ ܐܢܫ̈ܐ ܕܝܢ ܒܐܝܪܢ ܐܝܬ ܗܘܐ ܠܢ ܚܐܪܘܬܐ ܓܘܪܬܐ، ܝܥܢܝ، ܡܢ ܙܒܢܐ ܩܕܡܝܐ، ܝܥܢܝ، ܒܬܪ ܡܢ ܣܝܦܐ. ܐܝܬ ܗܘܐ ܠܗ ܦܪܣܩܠܐ، ܚܘܪܙܐ ܦܪܣܩܠܐ ܒܐܝܪܢ ܬܗܪܢ، ܘܫܬܠܢܐ ܩܕܡܝܐ ܗܘܐ ܠܗ ܘܝܠܝܡ ܕܢܝܐܝܠ. ܒܣ ܦܚܠܬܐ. ܒܝܬܘܬܗ ܟܠܗ، ܠܝܬ ܠܗ ܚܕ ܦܝܫܐ ܡܢ ܒܝܬܘܬܗ، ܟܠܗ ܓܘ ܒܣܝܦܐ. ܒܒܘܗ ܐܣܝܐ ܝܗܘܐ، ܒܒܘܗ ܡܝܬܐ ܝܠܗ ܣܒܒ ܕܪܡܘܢܐ ܝܠܗ ܡܪܥܢܐ، ܘܬܦܝܐ ܝܠܗ typhoid ܡܢܗ ܘܡܢܝܘܚܐ ܝܠܗ ܗܘ ܒܒܘܗ. ܟܠܗ ܒܝܬܘܬܗ، ܒܣ ܗܘ ܝܠܗ ܦܝܫܐ. ܒܘ ܣܝܦܘ، ܕܐܡܪ ܠܗ ܒܘ ܣܝܦܘ، ܐܝ ܩܪܬܝܕܗ ܟܠܗ ܓܙܐ، ܘܒܒܝܕܗ ܐܣܝܐ ܗܘܐ ܒܡܗܒܬ. ܒܣ ܒܘ ܙܒܢܐ ܕܘ ܣܝܦܘ، ܥܪܘܩܐ ܕܘ ܥܡܝܕܢ ܬܠܠܗ ܪܘܚܝܐ، ܒܥܝ ܬܘܬܘ ܘܒܒܢܝܘܢܐ ܕܡܝ ܡܣܒܪܘܢܐ. ܩܝܬܐ ܟܐ ܗܘܐ typhoid، ܟܐ ܗܘܐ ܫܚܘܢܐ، ܟܡܝܢܐ ܫܚܝܢܐ. ܗܝ ܟܡ ܕܪܡܢܐ ܗܘܐ ܠܢܝ، ܗܝ ܣܬܐ ܡܝܬ، ܐܚܘܬܐ، ܐܚܢܘܢܐ ܟܠܗ ܢܚܝܪ̈ܐ ܩܛܝܠܝ. ܒܣ ܗܝ ܦܐܫ ܡܝܩܪܬܐ ܟܠܗ. ܗܘܐ ܠܗ ܓܢܗ ܒܙܐ ܕܘܪܣ ܒܣܘܝܣܪܐ، ܝܥܢܝ، موسيقي. ܡܦܩܘ ܠܗ 1944 ܟܬܒܢܐ ܙܗܪܝܪܐ ܕܐܡܢܘܬܐ ܘܫܟܠܢܐ ܟܬܒ ܠܗ. ܙܐ ܡܪܕܘܬܐ ܥܠܝܬ. ܝܐ؟ ܐܗܐ ܡܪܕܘܬܐ ܪܒܐ ܓܘܪܬܐ، ܝܥܢܝ، ܢܘܛܐ ܝܩܘܪܬܐ ܥܡ ܟܬܒܬܐ ܕܓܢܢ، ܘܟܬܒܢܐ ܚܘܟ ܡܦܩ ܠܗ ܟܬܒ̈ܐ ܐܚܪ̈ܢܐ. ܟܬܠܗ ܐܘܦ ܠܚܘܢܐ ܕܘܪܒܐ ܩܛܝܢܝ ܓܢܒܪܐ ܝܘ. Epic ܡܝܠܗ، ملحمة ܝܘ. ܗܘܡܘܣܘ. ܗܘܡܘܣܘ. ܚܒܪܘܢ ܠܝ، ܟܬܠܗ ܕܘܪܫܐ ܥܡܘܩܐ ܒܨܘܒܐ ܥܠ ܩܛܝܢܝ ܓܢܒܪܐ. ܩܛܝܢܝ ܓܢܒܪܐ ܬܪܨ ܠܝ ܚܒܪܘܢ ܚܘܕܘ. 7000 ܒܘܬܐ ܟܬܠܗ. ܙܝܕ ܡܢ 6000 ܒܘܬܐ. ܙܝܕ ܡܢ 6000. ܬܠܬܐ ܕܘܒܩ̈ܐ. ܗܝ ܟܬܝܒܐ ܠܗ ܒܓܢܕܢܝ. ܐܘܟܝ. ܒܣ ܗܝ ܣܦܘܬܢܐܝܬ ܡܝܛܡܪܘܐ، ܒܛܘܪܘܢܐ، ܒܘ ܥܡܝܕܢ ܕܛܘܪܘܢܐ. ܗܝ ܣܡ ܠܗ ܛܪܘܚܐ. ܒܣ ܐܝܐ ܫܘܪܝܐ ܠܐ ܗܘܐ ܒܟܝܠܐ، ܗܘܐ ܟܬܝܒܐ ܠܗ. ܗܘܐ ܒܟܝܠܐ. ܠܐ ܐܝܢ ܡܪܐ ܒܝܐ. ܣܪܛܬܐ ܒܘ ܙܒܢܐ ܕܘ ܦܪܣܩܘܠܐ، ܒܚܡܐ ܟܬܒܐ ܕܝܗ، ܓܘܕܘ ܟܬܒ ܠܗ ܕܘ folklore ܒܘ ܙܒܢܐ ܗܘ، ܬܗܪܢ. ܚܘܕ ܡܘܠܝܐ ܡܠܦܘܢܢ̈ܐ ܟܠܗ ܕܪܫܐ ܒܐܘܪܝܦܝ. ܚܕ ܒܢܝܘܝܘܪܟ، ܚܕ ܒܣܘܝܣܪܐ، ܚܕ ܒܐܠܡܢܝܐ، ܒܟܠ. ܘܡܘܚܣܟ ܡܫܡܥܢ ܚܘܕܘ ܙܡܪܬܘ. ܫܡܥܘ. ܫܡܥܚ ܫܘܠܐ. ܡܥܠܝ ܝܘܕܝ ܚܘܢܐ ܩܕ ܡܫܡܥܚ. ܡܢ ܝܘܚ ܟܘܡܪ ܐܝ ܡܘܣܝܩܬܐ ܠܐ ܟܝܘܕܝ ܕܐ. ܗܝ ܬܘܝܐ، ܬܘ ܡܥܠܝ ܝܘܕܝ. ܠܐ ܟܝܘܕܝ ܕܐ. ܥܡ ܚܘܢܐ ܪܒܐ. ܫܘ ܗܕܐ ܒܘܟ ܡܢ. أعوذ بالله. ܐܘܟܝ. ܡܫܡܥܢ ܚܘܕܘ ܐܝ ܙܡܪܬܐ. ܚܘܬ ܟܬܝܘ، ܩܘܠܘ ܚܠܝܢܘ، ܘܐܢܐ ܘܢܝ ܒܪܩܘܕܝ ܠܗ ܫܝܚܢܝ ܣܥ. ܝܠܐ، ܫܡܥܘ. ܒܝܠܢܙܢ ܩܘܪܒܐ ܕܒܬܘܠܬܐ، ܚܬܢ ܩܬܘ ܚܡܬܠܬܐ، ܕܡܬܠܬܐ ܣܘܕܢܬܐ. ܬܢܢܝ ܚܝܘܢܬܘ ܠܒܝ ܡܘܝܠܗ ܡܪܐ ܩܬܘ، ܠܐ ܚܘܡܬܐ ܡܪܓܢܝܬܐ. ܠܒܘܬ ܒܝܕ ܒܪܬܐ، ܩܬܘܬܐ ܠܟ ܡܬܐ، ܐܝܡܬ ܠܘܟ ܫܘܠܐ ܘܬܠܐ ܫܡܥܬ ܫܘܚܬܐ. ܒܣ. ܠܘ ܒܥܝܢ ܒܣ ܢܚܢܘܟ، ܝܥܢܝ، ܢܩܕ، طبعاً ܘܢܣ ܢܩܕ، ܐܘ ܢܩܕ ܫܡܥܢ ܙܡܝܪܘܬܐ ܘܝܠܝܡ ܕܢܝܐܝܠ. ܝܘ ܗܢܐ ܒܝܬܗܘܦܢ، ܡܘܬܣܪܬ، ܒܣ ܚܘܙܬ ܟܙܡܪܢ ܫܗܪܐ ܗܢܐ ܝܘ ܫܚܢܝܬܐ. ܐܝ ܪܘܚܐ ܕܝܕܢ ܝܘ، ܘأسلوب ܟܙܡܪܝ ܠܗ ܐܘܦܪܝܬ ܗܘܝܐ، ܝܥܢܝ، ܒܣ ܟܬܠܗ ܒܣܡܐ. ܫܘܠܐ ܟܬܠܗ ܙܒܢܐ ܚܕ ܟܒܝ ܟܘܒܫ ܡܥܠܣ. ܟܒܝ ܕܡܪܐ ܡܝܕܐ ܬܡܐ. ܡܬܠܐ ܗܝ ܡܢ ܐܒܥ ܕܣܘܝܡ، ܐܙܐ ܕܡܕܐ ܐܙܡܝܪܘܬܐ ܕܝܕܢ ܥܡܘܝܘܬܐ. ܟܫܡܥ ܗܘܐ ܡܬܠܐ ܙܡܪܬܐ ܕܫܪܐ. ܫܪܐ. ܡܢܝ ܝܕܥܝ ܠܗ؟ ܗܐ، ܠܐ، ܠܐ، ܐܝ، ܗܐ، ܐܘܟܝ. ܙܡܪܬܐ ܕܫܪܐ، ܐܝ ܕܪܒܐ ܟܐܡܪ. ܟܥܝܫ ܗܘܐ ܣܝܬ، ܐܘ ܪܫܘܡܐ ܪܒܐ، ܐܢܕܪܝ ܓܘܒܠܘܝܫ، محاسب ܐܝܪܢ ܗܘܐ. ܡܘ ܥܡܝܕܢ ܐܘ ܫܪܫܝ ܕܡܚܟܪܝ ܝܘ، ܡܗܙܡܐ ܒܘ ܙܒܢܐ ܕܘ ܣܝܦܐ، ܐܙܢ ܪܘܣܝܐ، ܡܢ ܪܘܣܝܐ ܐܬܐ ܠܛܗܪܢ. ܟܥܝܫ ܗܘܐ ܣܝܕܝܐ ܐܝܢܐ ܩܠܐ ܕܥܪ. ܟܐܡܪ ܗܝ ܒܘ ܦܪܣܩܘܠܐ، ܐܡܪܐ ܐܬܐ ܠܝ ܥܒܪܝ ܗܕܟܐ ܓܘ ܒܝܬܐ، ܚܙܐ ܠܝ ܐܝܡܘܢ ܐܢܕܪܝ ܓܘܒܠܘܝܫ، ܟܠܐ ܟܘ ܡܫܝܚܘܢ ܐܣܝܦܐ، ܕܘܠܗ ܚܠܘܠܐ ܡܢܝ، ܠܝܬܢ، ܕܘܠܗ ܐܡܪܐ، ܒܣܬܢ، ܢܐ، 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 ܚܬܡܬܘܢܐ ܩܐ ܓܢܐ ܠܝ. ܐܝܓܗ ܬܢܬܘܢܐ ܗܘܐ ܗܕܟܐ، ܢܐ، ܢܐ، ܢܐ. ܐܡܪܐ ܐܢܐ ܕܬܠܝ ܠܝ ܩܕ ܟܠܝܢܘ ܬܡܐ ܕܠܐ ܟܠܝܐ، ܡܫܪܐ ܠܝ ܟܘܬܘܢܐ ܒܘܢܘܛܐ. ܟܐܡܪ ܥܒܪܢܘ ܣܡ، ܗܢܘ ܥܒܕ ܠܝ ܐܥܠܗ ܟܡܐ ܝܘܡܐ، ܦܠܚ ܠܝ ܐܠܗ ܟܡܐ ܝܘܡܢ̈ܐ، ܚܪܬܐ ܐܬܐ ܠܝ ܦܠܛ ܠܝ، ܐܡܪܝ ܡܚܢܐ ܩܐ ܕܘܝܚܢܐ، ܐܠܗ. ܕܝܩܘܠܝ ܐܠܗ ܟܡܐ، ܝܐ، ܗܕܝ ܠܐ ܬܝܘ ܢܘܟܪܝܬܐ. ܗܕܝ ܕܝܢܐ ܗܘ ܡܘ فولكلور ܕܝܕܢ ܣܡܠܗ ܘܡܕܐ ܘܣܡܠܗ. ܫܒܩܘܢܐ ܐܚܘܢܐ. ܒܣ ܡܪܝ interesting anecdote. ܡܪ ܠܝ ܠܚܘ ܟܬܠܝ ܪܝܚܐ ܒܐܪܒܘ، ܩܐ ܫܦܝ ܫܘ ܙܒܢܝ ܣܬܝܟܘ ܓܘܢܘܠܝ. ܛܘ. ܒܐܪܒܘ، ܙܬܢ ܚܙܐ ܠܟ ܟܠܝ ܟܘ ܓܘܢܘܢܘ ܙܒܢܘ. ܬܘܕܝ، ܬܘܕܝ. ܙܘ. ܟܘܬܝܢܐ ܣܝ ܪܒܝ ܠܝܠܐ ܬܝܡܘܪܙܝ، ܟܬܒܐ ܝܠܗ ܓܘܕܘ ܕܒܘܝܪܐ، ܕܪܚܠ ܕܐܡܢ̈ܐ، ܓܠܒܐ ܕܘܬܐ ܗܘܐ، ܡܛܝܐ ܗܘܐ ܗܠ ܐܝܛܠܝܐ، ܗܠ ܟܘܬܐ ܕܪܘܐ، ܝܥܢܝ، ܒܓܘܕܐ ܝܠܗ ܪܚܠܝ ܗܘܐ ܪܚܠܝ. ܘܬܥܒܘ ܪܒܐ ܟܚܙܘܬ ܠܗ ܗܪܟܐ video. ܐܣܝܪ. ܐܢܐ ܠܐ ܓܫܠܝ. ܘܕܘܩܢܐ ܒܢܝܘܝܘܪܟ ܡܘܦܩ ܠܗ، طبعاً، ܪܚܠ ܕܒܘܝܪܐ، ܕܝ ܓܘܕܬܐ ܝܥܢܝ. ܘܡܕܝ ܕܘܢܘ ܟܬܠܢ، ܟܬܒܐ booklet ܟܬܝܒܐ، ܟܘܡܠܦܝ ܪܩܕܐ ܝܗܘܐ. ܡܘ ܐܢܓܠܝܙ ܟܬܝܒܬܐ ܝܗܘܐ، ܚܝܢ ܩܘܕܡܠܝ ܚܝܢ ܓܫܘܝܐ ܝܗܘܐ. ܟܘܡܠܦ ܐܪ ܪܩܕܐ، ܟܘܫܡܘܬ ܢܪܟܐ ܝܗܘܐ، ܟܘܡܠܦܢܐ. ܐܢܐ ܬܥܒܘ ܕܝܠܘܢܘ ܕܚܙܐ ܠܝ، ܝܥܢܝ، طبعاً غير ما ܕܙܢ ܪܩܝܕܘܢ، ܕܦܐܫ ܠܢ ܡܕܝ أرشيف، ܡܝܢܐ. ܒܘܬ ܪܡܝܐ ܟܬܠܢ، ܬܪܝ ܦܠܦܘܢ̈ܐ ܐܚܪ̈ܢܐ ܟܘܒܢܐ ܕܘܟܪܢܐ ܐܪܟܐ، ܘܢܝܐ ܕܘܝܕ ܐܝܟ ܠܚܢܘܢܐ ܘܡܝܫܐ ܫܘܠܢ ܐܝܟ ܟܬܘܒܐ ܕܙܡܝܪܘܬܐ. ܐܢܛܝ ܬܪܝ ܙܡܝܪܘܬܐ ܕܬܟܢܐ ܟܕܥܘܬ ܡܢܗ ܝܥܢܝ، ܐܠܝܐ ܝܥܢܝ. ܟܬܒ ܠܗ ܢܟܣܐ ܟܘܪܠ ܚܙܘܬܐ ܐܘܚܐ. ܘܗܢܝ. ܐܘܪܐ ܡܦܠܛܐ. ܫܢ ܨܝܕܝ ܐܬܘ ܠܣܝܕܢܐ ܟܘܬܐ ܒܛܠܐ ܘܒܬ ܚܘܬ. ܟܒܥܝ ܚܘܬܘ؟ ܣܝܡܝܢܐ ܐܬܘ ܒܣ ܩܛܢ ܒܣ ܬܪܝ ܡܪܝ ܒܣ ܥܠܬܐ. ܝܘܢܐ. ܙܡܪܬܐ ܙܒܢ ܕܘܪܐ ܕܥܘܬܠܐ. ܕܚܝܪܘܬܐ ܒܘ ألبوم ܕܢܝܢܝܒܐ ܒܠܚܕ ܪܚ ܕܟܬܝܒܐ Assyrian folk ܥܠܐ. ܫܝܠܝ ܡܢܘܩܝܬܘ ܠܘܟ Assyrian folk ܩܝܘ ܚܠܘ ܡܢܘܩܘ ܚܩ ܙܡܢ ܝܥܢܝ. ܐܡܪܝ ܗܘܐ ܐܬܢ ܗܘܐ كاسيت ܡܘ ܐܝܪܢ، كاسيت ܠܘܟ ܟܬܝܒܐ ܬܡܝܕ ܥܠܗ ܘܫܡܥܝܢܐ ܠܗ ܗܘܐ ܒܣܝܡܐ folk ܕܝܕܢ ܝܘ. Assyrian folk ܩܝܡ ܟܬܒ ܠܗ ܝܢ ܒܘܬ ܬܪܓܘܡ ܟܬܒ ܠܗ ܫܡܐ ܕܘ ܟܬܒܐ ܝܠܗ. ܐܝܬ ܗܘܐ ܠܗ ܒܘܩܪܐ ܘܣܝܡܝܢܐ ܐܬܘ ܟܡܢ ܥܕܘ. ܟܣܡܝܢܐ ܐܬܘ ܒܬܪ ܡܘܫܘܠܢܘ، ܟܣܡܝܢܐ ܐܬܘ ܘܒܕܡܬܐ ܐܝܬ ܚܪܣܘܬ ܒܬܪ ܐܬܘ ܡܢ ܝܘܕ، ܗܢܘ، ܕܗܘܝ ܠܢ ܡܘܫܚܬܐ ܘܒܘܩܪܐ. ܒܘܩܪܝ ܐܓܠܐ ܦܝܫܝܐ، ܐܡܪܘ، ܐܢܐ ܒܘܩܪܝ ܗܪ ܒܘܬ ܕܐܗܐ ܒܐܡܪܝ ܩܕ ܫܬܚܬܘܢ ܝܕܥܝܬܘܢ ܩܐ ܣܒܒ ܐܗܐ، ܐܢܐ ܡܘܚܬܛܢ ܗܘܐ ܠܗ ܗܪ ܒܕܐܗܐ ܩܣܡܐ، ܐܚܪܢܐ ܟܬܒܚ ܗܘܐ ܠܗ، ܪܘܒܪܬ ܕܘܣܬܢܝ ܘܟܠܪܐ ܗܕܐ. ܐܝܬܐ، ܗܕܐ ܐܢܐ ܠܐܟܐ ܟܬܒ ܠܝ ܒيوتيوب ܫܘܠܐ ܚܙܐ ܠܝ ܩܕ ܢܝܢܐ ܒܠܐ ܙܡܝܪܘܢ، ܚܪܬܐ ܒܘܩܪܝ ܡܢܗ، ܝܥܢܝ، ܐܡܝܪܗ ܐܗܐ ܙܡܪܬܐ ܥܬܝܩܬܐ ܕܗܟܪ ܝܠܗ. ܟܡܐ ܫܢ̈ܐ ܩܕܡ ܕܝ ܬܦܩ ܠܝ ܒܦܢܝܐ، ܐܡܝܪܝ ܐܗܐ ܙܡܪܬܐ ܕܡܢܝ ܝܠܗ؟ ܐܡܝܪܗ ܕܝܝ ܝܠܗ. ܐܡܝܪܝ ܐܚܪ ܡܪܢ ܕܗܟܪ ܝܠܗ. ܐܡܝܪܗ ܠܐ، ܒܫܩܠܐ ܝܠܗ ܡܢܝ ܒܫ copy ܥܒܕܢܐ. ܐܢܬ ܚܢܐ ܠܐ ܒܝܕܥܝܐ، ܐܡܝܪܝ ܚܕ ܐܢܫܐ ܒܝܕܥܝܐ ܝܠܗ ܕܡܓܕ ܕܡܢܝ ܝܠܗ ܝܢ ܠܐ. ܓܘ ܡܥܪܒܝܐ ܡܘ ܐܡܝܪܗ ܥܒܘܕ؟ ܠܐ، ܠܐ. ܐܡܝܪܗ ܒܘܩܪܗ، ܒܬܪ ܚܙܝܐ ܠܗ ܒܘܩܪܗ ܩܐ ܡܠܦܢܐ عبد الأحد، ܢܝܢܐ عبد الأحد. ܐܡܝܪܗ ܩܡܘܕܝ ܟܬܝܒܐ folklore؟ ܐܡܝܪܗ ܐܚܢܢ ܕܝܚ ܗܘܐ ܓܘ ܩܡܫܠܝ ܓܘ ܙܠܝܢ، ܐܝ ܡܛܝ ܗܘܐ ܙܘܠܩܠܐ، ܩܬܐ، ܠܐ ܫܡܐ ܐܠܗ، ܠܐ ܫܘ ܡܢܕܝ ܐܠܗ. ܐܚܢܢ ܚܙܝܐ ܠܢ ܪܒܐ ܒܣܡܬܐ ܡܘܚܒ ܠܗ، ܐܡܝܪܗ ܗܪ ܕܝܢ ܝܠܗ، ܫܩܝܠܐ ܠܢ ܙܡܝܪܐ ܠܢ، ܐܝܢܐ ܠܐ ܝܘܚ ܒܝܕܥܝܐ ܡܢܝ ܡܘܬܝ ܠܗ folklore. ܒܣ ܡܘܡܢ ܗܘܝܐ 1976 ܙܡܝܪܐ. 76. ܟܝܕܘ ܟܠ ܚܕ ܩܘܪܕܘ ܐܣܬ ܙܡܝܪܐ. ܟܢܕܝ ܒܘ ܣܪܒܝ ܪܝ ܙܪ ܘܠܐ ܕܝܪ ܠܐ، ܕܟܫܐ ܣܪܒܝ ܪܝ ܟܘܣܒܝܠܐ. ܘܫܘܠܘ، ܝܐ. ܘܫܘܠܘ ܐܢ ܝܥܢܝ ܐܟܘܪܡܢ، ܐܟܘܪܕ، ܠܚܢܬܐ ܟܠܗ ܓܢܝܒܢ ܡܓܢ. ܝܥܢܝ ܗܕܝ ܐܟܘܪܕ ܠܝܬ ܡܘܣܝܩܐ ܕܝܗ. ܘܫܘܠܘ، ܙܡܪܬܘ، ܫܘܠܘ ܬܘܪܟܝܐ ܝܘ ܐܟܘܪܕ ܡܝܕܠܗ، ܝܐ ܬܘܪܟܝܐ ܝܘ ܐܚܢܢ ܡܝܕܘܠܢ ܡܘ ܬܘܪܟܝ، ܝܐ ܬܘܪܟܝ ܟܘܝܕ ܡܝܕܘܠܗ، ܡܝܩܪܘ ܒܝܩܪܘ ܐܠܗ. ܝܐ، ܝܐ. ܐܢܘ interessant. ܫܘܠܢܐ ܟܘ ܐܡܪܝܢܐ ܒܓܠܒܐ ܫܘܠܘ ܟܬܘ ܥܠܝܡܐ ܚܕ ܥܒܕ ܟܘ ܩܝܡܝ ܓܠܒܐ ܟܘ ܫܝܠܢ ܫܘܠܢܐ. ܡܢ ܡܕܠ ܒܝܢܐ، ܡܢ ܡܕܠ، ܐܝܟܘ ܡܕܠܢ ܐܚܢܢ ܝܥܢܝ، ܝܘ ܩܘܝ ܫܘܠܢܐ. ܐܘܟܝ، ܣܝܡܝܢܐ ܐܬܘ ܥܒܕܘ. طبعا ܒܝ ܐܬܘ ܟܬܒ ܠܢ، ܟܬܒ ܠܢ ܫܡܘܚܝܬܐ ܡܫܓܠܢ ܥܠ ܥܝܪܩ، ܘܟܬܒ ܠܝ ܟܡܘ ܫܘܠܐ، ܠܐ ܝܘܚ ܡܚܠܨ ܝܘܡ ܝܥܢܝ ܐܚܘ. ܒܣ ܠܝܬ ܩܛܪܘܢ. ܣܝܡܝܢܐ ܐܬܘ ܡܬܢܘܚܘܬܘ، ܚܘܫܢ ܣܘܥܕܘ، ܫܩܠܘܬܘ ܐܟܬܘ ܕܘ ܡܝܩܪܘ، ܐܝ ܣܝ ܕܝ، ܐܟܬܘ ܕܘ ܛܘ ܫܩܠܘܬܢ. ܥܒܕܘ ܒܝ ܐܬܘ، ܘܒܬܪ ܒܝ ܐܬܘ ܚܕ ܡܟܡܠܝܢܐ، ܟܬܒ ܠܝ ܟܡܘ ܫܘܠܐ ܠܐ ܝܘܚ ܚܙܢ ܠܥܘܬܐ ܕܐܘܢ ܟܬܒܬܢ. ܡܝܕܝ ܚܬܘܣ ܡܢܕܝ ܚܕ ܡܠܝ، ܘܒܬܪ ܚܘܪܣ، ܚܘܪܝ ܒܣܟܬ، ܡܝܕܝ ܚܢܣ ܬܘ ܕܘܡܪ، ܕܘܡܪ ܒܬܪ ܒܝ ܐܬܘ. ܣܝܡܝܢܐ 10 ܩܛܝ ܢܘܬܪ ܐܬܘ، ܘܡܟܡܠܝܢܐ ܗܪ ܟܢܐ ܩܚܬܘ.